आमर अलरेडी बाइक लोड हो सारा आम डंगार पार हो बहुत आटमल्लिक घाटर आरपट भाई कि जगटा धलपुर को आम धलपुर घाटे पार हो बाइकटा लोड हो जाए आमर मैडम जाऊँच मैडम आ झील तापर मुझी डंगा को भाई आमर ए डंगाटा को ठेलिक आगू को नेबे आगू ठेलिया ना हौ ठेलियो बस बस देख आसे बाइकटा बाम पट उठे बेसी हो ना हम डहान पट के मजरा ना ना हपट को ना सती सती पट न बस हपट को बसले पट स्टैंड अछि ना से पट हले ये ही हां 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 एपटटा की घाटी कहउछंती भाई एटा की घाट कहउछंती हम आठमल्लिक घाट एटा आठमल्लिक घाट सेपटुटा धलपुर आउ से तलटा एगुडो हे पटको देई बसने जाय हेपटे न दियो किछ गोटे पटे ही दियो हां हां तमे पूरा ए कांत को दियो बस हां एटा गोटे जगह रे डंगा लागुछ ना दी जगह रे लागुछ गोटे जगह रे हे तलठी लागितला कि डंगा आबे बुडी गला ओ हां सेत पे बंद हो गला फोटो उठे देखे मुहटा देखे जंतु केमती कोन कमने धर तुम हेड नहले बसवाले जने बैग डाई पड़ दे दियो भाई हमर डंगा ने आर पट को धलपुर घाट को नौचंती भाई आ गुटे डंगाटा अछि जे माछ मारे ओ माछ मारे डंगाटा हेले दिन को आपण केते थर एमती जीवासिया करचंती ना कोन हां जतवाले थर एटा आपण जाई आपण लोक धर आसले टाइम देखि जीवा नहले तो नाही ओहो माने आसले भी आ जाई हबो कि एटा खाली घंटा टे लागो जीवा ପାଇଁ बहुत बाट जीवा पड़बो एटा हां नदी फुल हे जेबो रे खंडी आर खंडी सपरो खरा बेले त ठीक सुखी जाउथिबो हां तबे जब मझरे वर्षा हला पानी अधिक आइते आम ए डंगार जाऊँ धलपुर घाट को प्राय एटा आमर धलपुर घाट को केते किलोमीटर हम 2.5 किलोमीटर होटा ना तो आमर पानी भी टिके बेसी हो जाइए जहाँ फल कि आमको अधिक समय लगे पानी कम थिला को आमको कम समय भितर माने जल्दी पहुँची जाऊ भाई यार रेट कौन आप रखी जनक 100 टंका और जनक 100 टंका लगा रखी आउ बाइक पे 100 टंका हाँ माने बाइक पे 100 टंका माने दी जन 100 टंका आउ जनक पिछा 100 टंका लगा रखी आउ बाइक पे 100 टंका खरा दिन हेले 40 टंका 50 टंका रु हो जाए हाँ हाँ
ପ୍ରାୟ ଏଇଟା ପାଣିଟା ଖାଲି ଆମର 1 କିଲୋମିଟର ପରେ ହେଉଥିବ ନା? ପାଣିଟା ହଁ ହଁ ଏଇଟା ପୁରା ନଦୀଟା ଖାଲି 2 କିଲୋ 2.5 କିଲୋମିଟର ବାଟ ହବ ସେ ଖଣ୍ଡିକୁ। ସେଟା ବି ପୁରା ଖଣ୍ଡିରେ ଲାଗୁଛି ନା ଡଙ୍ଗା। ହଁ ହଁ ଏଇଟା ଯୋଉଠି ଖଣ୍ଡି ଶାନ୍ତିରେ ଲାଗୁଛି। ମାନେ ନଦୀ ଖଣ୍ଡିକୁ ଖାଲି ଯିବା ପାଇଁ ଆମକୁ ପ୍ରାୟ 2 କିଲୋମିଟର 2.5 କିଲୋମିଟର ହେଉଛି ଆଉ ପାଣିରେ ଯିବା ପାଇଁ 40 ମିନିଟ୍ 50 ମିନିଟ୍ ପାଖାପାଖି ଲାଗିବ। ପ୍ରାୟ ଘଣ୍ଟାଟେ ସମୟ ପାଖାପାଖି ଲାଗିଯିବ ଆଉ। ତମେ ଏଟା କୋଉଠିକି ଯାଉଛ? ଆମେ ଭାଇ ଯିବୁ ଏବେ ଫୁଲବାଣୀ ଯିବୁ ଫୁଲବାଣୀ। ତମେ କୋଉଠି ଆସିଲ ଯେ? ଅନୁଗୁଳରୁ। ତମେ ଘାଟ ଜାଣିଲ କି ଆଗ କେବେ ଯାଇଥିଲ? ନାଇଁ ନାଇଁ ଆଗରୁ ଆଗଲି ଆମେ ଶୁଣିଥିଲୁ ତ ଆମର ଭାଇ ଦିଟା ଅଛନ୍ତି ଏଇଠି ଆଟମଲିକ ଥାନାରେ ତ ସେମାନେ ଆମକୁ ଆସିଥିଲେ କି ହଁ ଫୁଲବାଣୀ ପଟୁ ଆସିକି? ନାଇଁ ନା କେବେ ଆମେ ଏପଟୁ ଆସିନଥିଲୁ। ନାଇଁ ସେମାନେ ଯୋଉ ଭାଇ ଦିଟା ଅଛନ୍ତି ହଁ ହଁ ସେମାନେ ଯିବା ଆସିକି ତ ହଁ କଳା ହେଇକି ଜଣେ କଳା 2 ଜଣ ଯାକ କଳା ହେଇକି ଜଣେ ଟିକେ ଅଧିକା କଳା ଅଛି ନା। ହଁ ଆଉ ମତେ ମତେ ଯିଏ ଛାଡ଼ିବାକୁ ଆସିଥିଲା ନା ସେ ମୋରି ଟିକେ ଫେସ୍ ଆସିବ ମାନେ ତ ମୋ ନମ୍ବର ରଖିଥିଲେ ନା। ହଁ ସେମାନେ ହିଁ ତମ ନମ୍ବରଟା ଏଇଟା ଦେଲେ। ହଁ ସେମାନେ ଯିବା ଆସିବା କରିବେ। ହଁ ନଦୀ ମାଛ ବି ଦରକାର ହେଲେ ମତେ ଫୋନ୍ ହଁ ଆସିବ ତାଙ୍କ ପାଇଁ ରଖିଦେଇଛି ମୁଁ। ଆଉ ତାଙ୍କୁ ଫୋନ୍ କରିକି କହିଦେଲେ ସେ ରଖିଦେଇଥାନ୍ତେ ଆଉ। ହଁ ମାମା ମାସ୍କ ମିଳିବ ଖାଲି। ହଁ ଏବେ ରାତିରେ ଇଏ କରିବେ ନା ମାରିବେ। ମାମା ଆମ ମାମା ଚାଲି ଚାଲି ଆସୁଛି ଦେଖ ଡଙ୍ଗାରେ ବୁଲୁଛି। ଥିବେ ନା ହଁ ମାମା ଟିକେ ଇଏ ନେଲୁ ବାଏ କରିଦେ କାଇଁ ବାଏ କରିଦେ ଏ ନାଇଁ କରୁଛି ଆମ ମାମା ନାଇଁ କରୁଛି ବାଏ କରୁନି ଦେଖ ଚାଲି ଚାଲି ଯାଉଛି ଡଙ୍ଗାରେ ମଜା ନଉଛି। ଆମ ମାମା ପୁରା ଡଙ୍ଗାରେ ମଜା ନଉଛି ଆଉ କାଇଁ ପାଣି ଟିକେ ହାତ ମାର ମାମା। ଏଇ ଦେଖ ମାମା ଏଇ ଏବେ 5-6 ଦିନ ହେଉଛି ଡଙ୍ଗା ବୁଲିବ। ହଁ ସେ ଭାଇ ଯୋଉ ଛିଡ଼ା ହେଇନଥିଲେ ହଁ ଆମକୁ କହିଲେ ଯେ ସେ ଏବେ 5-6 ଦିନ ହେଲା ଡଙ୍ଗାରେ ବୁଡ଼ିଗଲା। ସ୍କୁଟି ଗୋଟେ ଆଉ ବାଇକ୍ ଗୋଟେ 2ଟା ବୁଡ଼ିଗଲାଠୁ ସେଇଠୁ ବନ୍ଦ ହେଇଛି ଏବେ ପାଣି ଫୁଲ୍ ହେଇଗଲା ସେଥିପାଇଁ କମ୍ କରିଛନ୍ତି କ'ଣ। ବାଇଟା ମିଳିବ। ଲୋକ ଓଭରଲୋଡ୍ ବସେଇଦେଲା ତାପରେ ମଦ ଗୁଡ଼ା ପିଇଦେଲା। ନିଜେ ବି ମଦ ପିଇଥିଲା ନିଜେ ଘାଟିଆ ନିଜେ ସେଇଟା ତ ଅସୁବିଧା ହେଉଛି। ହେଇଗଲା ନା। ହଁ ବାଲିରେ ତଳେ ଲାଗିଗଲା ଡଙ୍ଗାଟା ନା। ଏଇ ଦେଖନ୍ତୁ ପାଣି ଆମର ବାଲି ଭିତରେ ପୁରା ଦେଖାଯାଉଛି ଅଳ୍ପ ପାଣି ଅଛି ତ ଯାହାଫଳରେ କି ଡଙ୍ଗା ଏଠି ଯିବାକୁ ଅସୁବିଧା ହେଉଛି ଟିକେ ଲାଗିଯାଉଛି କଷ୍ଟ ହେଉଛି ଡଙ୍ଗାଟା ଗଡ଼ି ବି ଯାଉନି ମାନେ ଭାସି ଯାଉନି ଭଲରେ। ଯଦି ପାଣି ଟିକେ ଅଧିକ ଥାନ୍ତା ଆରାମସେ ଯାଆନ୍ତି। ଏଇଠି ଆରାମସେ ଦେଖାଯାଉଛି ଆମର ପାଣି ଦେଖନ୍ତୁ ବାଲିଟା।